ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଳିଛି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ ରମ୍ଭା କି ପାଇବ ପତି, ଦୂତୀ ଲୋ ତୁ କହୁ ଜାଣିବୁ ରୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର ମିତାନ ବୟସ୍କର ଲୁକ୍, ମୋର ମିତାନ ବୁଢ଼ୀ ଲୁକ୍ କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା, ତ ବାବୁରେ, ଏଥିରେ କାଣା କହେସନ୍ ଜାନଛ? କାଣା ଅଛେ? ଆଏଁ? ହଁ। କାଣା କହେମା କା ଜାନଛ ତ? ହେଥିର୍ ଲାଗି ମୁଇଁ କହେସି। ସ୍ତ୍ରୀ ଗୁଣ ଯିବୁ ପରତେ। ପିଟିବ ଛେରିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁତାବୁ 10 ଫଟ କୁକୁର। ହେତି ଲାଗି କଥାରେ ଆର୍ ବି ଯଦି କରବା କୁଇ କାଇଁ। ଉଲ୍ଟିଆ ଗା କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇ ପାରେ ବଇନି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଢୋପା ପଜ ମେଲା, ଆର୍ ବାରି ବାଟୁ ଚୁର ସମିଗଲନ, ସିଂହ ଦ୍ୱାରେ ଦଉଛେ ତାଲା। ଆଁ? ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ ଦେଖ ରେ, ଆଉ ତୋର ମାମୁଁ କି। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର କାଁ ଇଜ୍ଜତ ମହତ ଅଛି ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁରତେ ସୁରତେ କିରି ଲାଞ୍ଚ ଖୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ଆଁ? ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ମାମୁଁ ଗୋ, କାଁଥି ଲାଗି ଇ କଥା କହେବାର୍ କେ ପଡୁଛି ଜାନିଛୁ? ଆମର ଗାଁ ମା ଲୁକେ କେତେ ଲୋକ ଜାନିଥିବେ, କେନ୍ ଆଜ୍ଞା ମାନେ ଜାନିଥିବେ, ନାଇଁ ଜାନିଥିବେ, ବଡ ଭାଗି ତ ସମସ୍ତେ ଜାନିଛନ୍। ହେଲେ କାଁଥି ଲାଗି କହୁଛି ଜାନିଛୁ? ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢିଲୁ, ଗୋପପୁରରେ ବଢିଲୁ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ଜନ୍ମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ଆଗ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢିଲୁ ତୁଇ, ଗୋପପୁରରେ ବଢିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢିଲୁ ତୁଇ, ଗୋପପୁରରେ ବଢିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ? ଆଁ? ହଁ। ହଁ। ଓହୋ। ଆର୍ ସାର୍। କାରେ ରହେବେ? ହେଁ? ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ ଗୋ ନାନା? ହେଁ? ସକାଲ ପାଇଲେ ତ ଆଗୋ ଏ ନନା, ପାନ୍ ଟିକେ ଦେବୁ, ଆଗୋ ଖୁଡ଼ି, ଥିର୍ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ? ଏ ମା, କାଁ କରବୁ, ଟିକେ ପିଲାକେ ବସରା ହେଇଯାଇଛି। ଓ, ମାଗି ଖିଆଟା ବୋଲବୁ। ଏ, କେନ୍ତା ବୋଲେ, ଦୁଇଟା, ତିନିଟା, ଚାରିଟା ହେଇଗଲେ କି ନାଇଁ, ମା? ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବଂଶ କର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାନିଛ? କାଣା ହେଇଛେ? ଇଟା ଆମର ଦୂତୀ ସଜନୀ ଭଳିଆ ମତେ ତ ବିଲକୁଲ ନାଇଁ ଲାଗବାର। ମୁଇଁ ବି ତ ଟିକେ ଡାଉଟ ଅଛେ। ତାକର ଆଦି ଅନ୍ତ କିଛି ଭେଟ ନାଇଁ ମିଲବାର। ମା, ଦୂତୀ ଭଳିଆ ନାଇଁ ଲାଗବାର। ତାର ଗୁଡ଼ କାହିଁ, ତାର ମୂଳ କାହିଁ, ତାର ହାତ। ତମର ଆଖି କାଁ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବାର? ବାବୁରେ, ମୁଇଁ ଭଲ ଚିହ୍ନି ନାଇଁ ପାରୁଥିବି, ମତେ ଗୁଟେ ନଜର ଲାଗି ଯାଇଛେ। ତୁଇ ଭଲ ତ ଚିହ୍ନି ପାରୁଥିବୁ, ଦେଖ ତ। ମୁଇଁ ତ ପଛଆଡ଼େ ଗଲେ ଚିହ୍ନି ପାରମି। ଏଟା ଗୁଡ଼ାର କେନ୍ଟା ମୁଡ଼ୁଛି ସମାନ ଲାଗୁଛି। ଯେ କାଁ ତମେ ଡାଉଟ କାଣା କରଛ କାଁ? ଆମେ ଗୁଟେ ପଚରାମୁ ପ୍ରଶ୍ନ। ଆମେ ଗୁଟେ କଥାଟେ ପଚରାମୁ ବୋଲୁଛୁ, ପ୍ରଶ୍ନ ନାଇଁ ପଚରାମୁ ଗୋ, ପ୍ରଶ୍ନ ନାଇଁ ପଚରାମୁ। ଆଚ୍ଛା, କାଁ ବୋଲି ପଚରାବ? କଥାଟେ ପଚରାମୁ। ମତେ କାଁ କଥା ପଚରାବ? କାଁ କଥାଟେ ଜାନିଛ? କହ ତ। ଆମେ ଯେନ୍ଟା ବି ପଚରାମୁ, ଯଦି ଆମର ଦୂତୀ ସଜନୀ ତ ଜାଣିଥିବେ। ଏ ବାବୁ ଉଠ ରେ, ପଲାମା ଉଠ। ଏ ବାବୁ, ଏ ବା, ମଦନ ଉଠ। ଆ ପଲାମା, ନାଇଁ ହୁଏ ନୁ ଆର୍। ହଏ। ଦେଖିଲୁ ବାବୁ, କଥା କାଣା? ମତେ ଇ ପିଲାର କଥାବାର୍ତ୍ତା ବିଶ୍ୱାସ ନାଇଁ ଲାଗବାର। ବିଶ୍ୱାସ କରବ। ଯଦି ଯିମି ତମକୁ ଗୁଟେ କଥାଟେ ପଚରାମି। ଆଚ୍ଛା, ମତେ କାଣା ପଚରାବ? ତମର ଘରର କଥାଟେ ଆଜି ପଚରାମି ନା ଗୋ ମାମୁ। ମୋର ଘରର କଥା କାଣା ପଚରାବେ ବୋ? ଜାଣା ବି ପଚରେ। ଆଗୋ। ଅଲଗା କଥା ପଚରାବା କାଁ, ମୁଇଁ ଘର। ହଏ ଗୋ, ମୋର ଘରର କଥା ତମେ ଜାନଲେ କାଁ? କାଣା ପଚରାମି ମାମୁ ଜାନିଛୁ? ତାର ମାର କଥା, ତାର ବୁଆର କଥା, ତାର ମାମୁର କଥା ପଚରାମି। ତାର ପରେ କୃଷ୍ଣଚନ୍ଦ୍ର ଭଗବାନ ବୋଲି ଆଜି ଜାନି ପାରମି। ପଚରାମି। ମୋର ମା ବୁଆ ତମକେ କାଁ କରିଦେବେ? ମତେ କିଛି କରବାର ନାଇଁ ନା ଗୋ ମା, ଏ ମାମୁ, ମାମୁ। ହଏ ଗୋ। ଆଗୋ କଳା କାହ୍ନୁ ମୋର ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଳା କାହ୍ନୁ ମୋର ବାଙ୍କ ଚୁଲିଆ। ନା ଗୋ। ତ ଏଥି କିଏ ପଠେଇଛେ କାଁ ବୋଲୁଛେ? ହଁ, ପଠେଇଛନ୍। ବାବୁରେ, ତାକର ଘରର କଥା ଗୁଟେ ପଚରେଇ କରି ଆବୁ ଯା ତ, ଆମେ ଜାନି ନାଇଁ ପାରନୁ ବୋଲି ପଚରେଇଥିବେ ଭାଇ। ହଁ। ତାକର ଘରର ଲୋକ ହେ ଗୁମା ତଲେ ନି ବଇଛେ, ଲାଲ ଗାମଛା। ହଏ ଗୋ, ଆମର ଘରର କଥା ଜାନଲେ ତମେ କାଣା ପାଇବ କହ ତ? ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। ଇ କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ଆଗ ନ କହି ପାରିଲେ ତୋର ମହତ ଗଲା ବା। ଆଜି ଇଜ୍ଜତ ମହତ ସବୁ ଯିବା ନା ଗୋ ମରଣ। ମୋର ବାବୁରେ, ମୋର ଘରର କଥା ନାଇଁ କହି ପାରିଲେ ମୋର ମହତ ଯାଉଛି। ଯିବାନି। ଆର୍ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। କଥା ଗୁଟେ ଆଜି ମୋର ମନେ ପଡ଼ିଲା। କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଳା କାହ୍ନୁ ଆର୍ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଆଗ ଯଶୋଦା ଗୋ ତୁମର ମାତା। କହିଦେବ ମରି କଥାଟା ଗୋ, କହିଦେବ ମରି କଥାଟା। ଯଶୋଦା ଗୋ ତୁମର ମାତା। କହି ପାରିଲେ ତୋର ମା ଗଲା, ନ କହି ପାରିଲେ ତୋର ମା ଗଲା, କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ବାବୁ ଗୋ। ଓ ବାବୁ। ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁ ନା କଂସ। କଂସ, ହଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀ ନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। କଂସ ବଲି ଅଟେ ମାମୁ ତୁମର, କଂସ ବଲି ଅଟେ ମାମୁ ତୁମର ଗୋ, କଲା କାନୁ ନଟ ନାଗର ଗୋ, କଲା କାନୁ ନଟ ନାଗର। ମାମୁ, ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାଙ୍କର ମାମୁ କଂସ, ତାଙ୍କର ମାମୁ କଂସ ତ ଜାନିଛୁ, କାଁ ହେଲା ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାଙ୍କର ମାମୁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାଙ୍କର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ସେଥିଲାଗି ମାମୁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ ଗୋ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଉଗ୍ର ବଲେ ପୁରାଣ ଥିବା ପ୍ରମାଣ, ଉଗ୍ର ବଲେ ପୁରାଣ ଥିବା ପ୍ରମାଣ ଗୋ, ଆହେ ବାପା ମଧୁସୂଦନ ଗୋ, ଆହେ ବାପା ମଧୁସୂଦନ। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି। ଆଚ୍ଛା। ଆର୍ ବିଶ୍ୱାସ କରମି। ନା ହେଲେ ବିଶ୍ୱାସ ନାଇଁ। କାଣା କେ ମାମୁ ମାମୁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହିଁ ଯେ ଅସୁର ହେଇଥିବ? ହଁ, ତୁମର ମାମୁ ଅସୁର ହେଲା। ଯଦି ତୁମର ମାମୁ ଅସୁର ହେଲା, ତୁମେ ଅସୁର ନାଇଁ ହେଲ। ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲେ। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିବ? କହିଦେଲେ ଯିମି। ଆଗୋ ଶୁଣ ଶୁଣ ଦୂତୀ, ଶୁଣ ମୋର ବଚନ, ଯାହା କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗୋ ଶୁଣ ଶୁଣ ଦୂତୀ, ମୋ କହିବା ଗିର, ଯାହା ପଚାରିଲା ଆଗୋ ଏକ ଦିନେ ଇନ୍ଦୁ ଶୁଦ୍ଧ ସ୍ନାନ ସାରି ଧରେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁମତୀ ମୋର ଆଈ ଗଲେ ସୁଦର୍ଶନ କରି ଗୋ। ତାଙ୍କ ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଈ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଈକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳା ଅସୁର ମୋର ଆଈକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଈ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାହିଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମାରବା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଳା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଳାର ଅଟେ ଯେ କୁମର, ଅଟେ ସେ କଂସର ଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆରେ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ, ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପରେ।